ການຄັດເລືອກຄົນກອງທຶນພັດທະນາບົດບາດສະຕຣີດີເດັ່ນລະດັບຈັງຫວັດ ຕາມໂຄງການເຊີດຊູກຽດຄົນກອງທຶນພັດທະນາບົດບາດສະຕຣີ ປະຈຳປີ 2569 ປະເພດກຸ່ມອາຊີບ ສະມາຊິກກອງທຶນພັດທະນາບົດບາດສະຕຣີດີເດັ່ນ ກຸ່ມຜະລິດ ແລະ ຈຳໜ່າຍສິນຄ້າໂອທັອບ ປະເພດເຄື່ອງຈັກສານ ບ້ານໂນນສູງ ອຳເພີພັງໂຄນ ຈັງຫວັດສະກົນນະຄອນ. ການບໍລິຫານຈັດການກຸ່ມ. ກຸ່ມຜູ້ຜະລິດ ແລະ ຈຳໜ່າຍສິນຄ້າໂອທັອບ ປະເພດເຄື່ອງຈັກສານຄ່ະ. ສະຖານທີ່ດຳເນີນການ ບ້ານເລກທີ 42 ໝູ່ 4 ຕຳບົນພັງໂຄນ ອຳເພີພັງໂຄນ ຈັງຫວັດສະກົນນະຄອນ ໄດ້ຮັບງົບສະໜັບສະໜູນຈາກກອງທຶນພັດທະນາບົດບາດສະຕຣີ ເມື່ອປີ 2567 ຄັ້ງທີ 1 ຈຳນວນເງິນ 150,000 ບາດ ແລະ ໄດ້ມີການຊຳລະຄົບຮຽບຮ້ອຍແລ້ວ ແລະ ໄດ້ມີການຍື່ນຂໍຮັບການສະໜັບສະໜູນເພີ່ມຈຳນວນ 200,000 ບາດ ແລະ ໄດ້ມີການໂອນເງິນເຂົ້າຮຽບຮ້ອຍເມື່ອວັນທີ 5 ມີນາຄົມ 2569 ປະເພດເງິນທຶນໝູນວຽນຈຳນວນ 200,000 ບາດ ໂດຍມີສະມາຊິກກຸ່ມດັ່ງນີ້: 1 ດິฉัນ ນາງອາພອນ ບຸດແກ້ວ ປະທານກຸ່ມ, 2 ນາງບັນເຢັນ ພູຊະທົງ ຮອງປະທານ, 3 ນາງສາວອະລະພັນ ລາດສີມາ ເລຂານຸການ ແລະ 4 ນາງແຕງອ່ອນ ອາມາດມົນຕີ ຕຳແໜ່ງເຮລັນຍິກ ຕຳແໜ່ງ. ການບໍລິຫານຈັດການເງິນທຶນໝູນວຽນ. ກຸ່ມໄດ້ຮັບເງິນແລ້ວເນາະ ກໍມີການວາງແຜນການໃຊ້ຈ່າຍເງິນຕາມແບບສະເໜີໂຄງການ ຕາມໂຄງການທີ່ເຮົາສະເໜີໄປເນາະຄ່ະ. ເຮັດໃຫ້ທາງກຸ່ມກໍມີລາຍໄດ້ເພີ່ມຂຶ້ນ ແລ້ວກໍສາມາດສົ່ງຊຳລະໜີ້ໄດ້ຕາມກຳນົດ. ການພັດທະນາຄຸນນະພາບຊີວິດຂອງສະມາຊິກກຸ່ມ. ພໍມີກຳໄລ ແລະ ມີລາຍໄດ້ເພີ່ມຂຶ້ນ ເຮັດໃຫ້ສະມາຊິກມີຄຸນນະພາບຊີວິດທີ່ດີຂຶ້ນ, ຄອບຄົວມີຄວາມສຸກ, ສົ່ງຜົນໃຫ້ຄົວເຮືອນຂອງສະມາຊິກຜ່ານເກນ ຈປທ ທຸກຕົວຊີ້ວັດ, ລວມເຖິງລາຍໄດ້ນຳ. ກຸ່ມຮ່ວມທຳກິດຈະກຳໃນຊຸມຊົນ ແລະ ມີການສະໜັບສະໜູນບໍລິຈາກໃຫ້ກັບຜູ້ດ້ອຍໂອກາດໃນຊຸມຊົນ. ສ່ວນດ້ານການອອມ, ສະມາຊິກໃນກຸ່ມກໍມີການອອມເງິນກັບກຸ່ມອອມຊັບເພື່ອການຜະລິດບ້ານໂນນສູງ ແລ້ວກະເງິນອອມສັດຈະຂອງກອງທຶນໝູ່ບ້ານ. ການພັດທະນາຜະລິດຕະພັນ. ຜະລິດຕະພັນຂອງກຸ່ມກໍຈະໃຊ້ວັດສະດຸທີ່ບໍ່ເປັນອັນຕະລາຍຕໍ່ສິ່ງແວດລ້ອມ, ຫາໄດ້ໃນພື້ນຖິ່ນ, ມີການຕໍ່ຍອດຜະລິດຕະພັນໃໝ່ຢ່າງຕໍ່ເນື່ອງ ຕາມຄວາມຕ້ອງການຂອງຕະຫຼາດ. ບໍ່ວ່າຊິເປັນກະຕິບເຂົ້າ, ຫວດໜຶ້ງເຂົ້າ, ກະເປົາຫວາຍ, ເກົ້າອີ້ເດັກເນາະຄ່ະ. ແລ້ວກໍມີການປັບຂະໜາດຜະລິດຕະພັນໃຫ້ມີຄວາມເໝາະສົມ ແລະ ໄດ້ນຳຜະລິດຕະພັນໄປຂຶ້ນທະບຽນໂອທັອບເພີ່ມ. ຜະລິດຕະພັນຂອງກຸ່ມກໍໄດ້ຮັບການຮັບຮອງມາດຕະຖານ ມພຊ ຈາກສຳນັກງານອຸດສາຫະກຳຈັງຫວັດສະກົນນະຄອນຮຽບຮ້ອຍແລ້ວຄ່ະ. ການພັດທະນາຊ່ອງທາງການຕະຫຼາດ. ກຸ່ມກໍໄດ້ມີການວາງແຜນນຳຜະລິດຕະພັນໄປຈຳໜ່າຍຕາມສະຖານທີ່ຕ່າງໆ ບໍ່ວ່າຊິເປັນຕະຫຼາດອອນລາຍ, ຕະຫຼາດຊຸມຊົນ ທັງໃນ ແລະ ນອກພື້ນທີ່, ລວມເຖິງຫ້າງສັບພະສິນຄ້າ ແລະ ກຸ່ມກໍສາມາດດຳເນີນການໄດ້ຕາມແຜນ, ໄດ້ນຳສິນຄ້າໄປຈຳໜ່າຍທັງໃນ ແລະ ນອກພື້ນທີ່, ບໍ່ວ່າຊິເປັນອຳເພີ ຈັງຫວັດສະກົນນະຄອນ ແລະ ຈັງຫວັດໃກ້ຄຽງ. ແລະ ອີກຊ່ອງທາງໜຶ່ງກໍຄືຕະຫຼາດອອນລາຍ, ບໍ່ວ່າຊິເປັນເພຈເຟສບຸກ ຫຼືວ່າໄລຟ໌ສົດຄ່ະ. ການພັດທະນາສະມາຊິກກຸ່ມ. ໄດ້ຂຶ້ນທະບຽນຜູ້ຜະລິດ, ຜູ້ປະກອບການໂອທັອບ ໃນນາມກຸ່ມຈັກສານບ້ານໂນນສູງ, ໂດຍມີນາງອາພອນ ບຸດແກ້ວ ເປັນປະທານກຸ່ມ. ກຸ່ມໄດ້ນຳຫຼັກປັດຊະຍາເສດຖະກິດພໍພຽງມາປັບໃຊ້ໃນການດຳເນີນກິດຈະກຳຂອງກຸ່ມ ແລະ ມີການພັດທະນາສັກກະຍະພາບຂອງສະມາຊິກກຸ່ມ ໂດຍການເຂົ້າຮ່ວມອົບຮົມກັບໜ່ວຍງານລາຊະການຈັດຂຶ້ນ ແລະ ອົບຮົມພັດທະນາຝີມືໃຫ້ກັບສະມາຊິກໃນກຸ່ມ. ສະມາຊິກກຸ່ມກໍມີສ່ວນຮ່ວມໃນກິດຈະກຳຂອງຊຸມຊົນ, ບໍ່ວ່າຊິເປັນການບໍລິຈາກສິ່ງຂອງໃນງານບຸນ, ງານປະເພນີຂອງຊຸມຊົນ ແລະ ນຳສິນຄ້າໄປຈັດສະແດງໃນງານຂອງຊຸມຊົນ. ສະມາຊິກກຸ່ມແລກປ່ຽນຮຽນຮູ້ ແລະ ຖ່າຍທອດອົງຄວາມຮູ້ໃຫ້ກັບຜູ້ທີ່ມີຄວາມສົນໃຈມາຝຶກປະຕິບັດ ເພື່ອເປັນການຂະຫຍາຍຜົນ ສ້າງງານສ້າງອາຊີບໃຫ້ກັບຄົນໃນຊຸມຊົນ. ເພື່ອ ການບໍລິຫານຈັດການໜີ້ກອງທຶນ. ກຸ່ມຜະລິດ ແລະ ຈຳໜ່າຍສິນຄ້າໂອທັອບປະເພດເຄື່ອງຈັກສານ ບໍ່ມີໜີ້ກອງທຶນທີ່ເກີນກຳນົດຊຳລະ, ສາມາດຊຳລະໜີ້ໄດ້ຕົງຕາມເວລາທີ່ກຳນົດ. ເທັກນິກ ແລະ ວິທີການບໍລິຫານຈັດການກຸ່ມໃຫ້ມີປະສິດທິພາບ ແລະ ປະສົບຜົນສຳເລັດ. ຄືການນ້ອມນຳຫຼັກປັດຊະຍາເສດຖະກິດພໍພຽງມາປັບໃຊ້, ກໍສະຫຼຸບໄດ້ດັ່ງນີ້ເນາະຄ່ະ. ໜຶ່ງ ຄືຄວາມພໍປະມານ. ຄວາມພໍປະມານກໍຄືອີ່ຫຍັງ? ຄືການກຳນົດວົງເງິນກູ້ ຫຼື ເງິນທຶນໝູນວຽນໃນກອງທຶນໃຫ້ສອດຄ່ອງກັບກຳລັງຊື້ ແລະ ຄວາມສາມາດໃນການສົ່ງຊຳລະໜີ້ຂອງສະມາຊິກໂດຍບໍ່ກູ້ຫຼາຍເກີນໂຕ. ສອງ ຄືຄວາມມີເຫດຜົນ, ເລືອກຜະລິດຕະພັນ ຫຼື ທັກສະຂອງສະມາຊິກທີ່ຈະປະກອບອາຊີບ ຕ້ອງເລືອກຈາກຄວາມຕ້ອງການຂອງຕະຫຼາດ ແລະກະສັກກະຍະພາບຂອງສະມາຊິກຄ່ະ. ຂໍ້ສາມ ການມີພູມຄຸ້ມກັນ, ການສ້າງຄວາມໝັ້ນຄົງທາງລາຍໄດ້, ລົດຄວາມສ່ຽງຈາກປັດໄຈພາຍນອກ, ບໍ່ວ່າຊິເປັນລາຄາວັດຖຸດິບ, ໂລກລະບາດ, ໄພທາງທຳມະຊາດເນາະຄ່ະ, ສົ່ງເສີມການກະເສດແບບຜະສົມຜະສານ ຫຼື ແປຮູບສິນຄ້າ ເພື່ອກະຈາຍຄວາມໝັ້ນຄົງໃຫ້ກັບສະມາຊິກ ເພື່ອຮອງຮັບເຫດສຸກເສີນ ແລະ ກຸ່ມຍັງໄດ້ຈັດສັນຜົນກຳໄລ ແບ່ງເປັນດັ່ງນີ້: ໜຶ່ງ ຈັດສັນໄວ້ຊຳລະໜີ້ກອງທຶນພັດທະນາບົດບາດສະຕີ 40 ເປີເຊັນ, ຫຼັງຈາກຊຳລະໜີ້ເສັດແລ້ວ ກະໄດ້ນຳມາເປັນທຶນຂອງກຸ່ມຕໍ່ໄປ. ສອງ ປັນຜົນໃຫ້ກັບສະມາຊິກ 40 ເປີເຊັນ. ສາມ ສາທາລະນະປະໂຫຍດ 20 ເປີເຊັນ. ຈາກເທັກນິກ ແລະ ວິທີການທີ່ກ່າວມາ ທຳໃຫ້ກຸ່ມປະສົບຄວາມສຳເລັດ ກໍຄື ກຸ່ມມີລາຍໄດ້ເພີ່ມ, ສາມາດຊຳລະໜີ້ກອງທຶນພັດທະນາບົດບາດສະຕີໄດ້ຕົງຕາມກຳນົດ, ມີອາຊີບຢ່າງຍັ້ງຍືນ ແລະ ຈຳໜ່າຍສິນຄ້າໂອທອບປະເພດເຄື່ອງຈັກສານ. ກໍຂໍຂອບຄຸນກອງທຶນພັດທະນາບົດບາດສະຕີ ທີ່ໃຫ້ເງິນທຶນໝູນວຽນໃຫ້ກຸ່ມມາປະກອບອາຊີບ ເພື່ອສ້າງລາຍໄດ້ໃຫ້ກັບສະມາຊິກໃນກຸ່ມ. ກໍຂໍຂອບຄຸນມາ ນະ ໂອກາດນີ້ດ້ວຍຄ່ະ. ຂອບຄຸນຄ່ະ.